Shri Shivanandalahari 41st shloka. Papotpata vimochanaya Papotpata vimochanaya Ruchiraishwaryaya Ruchiraishwaryaya Mrityunjaya Mrityunjaya Papotpata vimochanaya Ruchiraishwaryaya Mrityunjaya. ಈ ಸಾಲಲ್ಲಿ ಮಧ್ಯೆ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ಒಮ್ಮೆ ರೂಢಿ ಮಾಡ್ಕೊಳ್ಳೋಣ. ಪಾಪೋತ್ಪಾತ ವಿಮೋಚನಾಯ ರುಚಿರೈಶ್ವರ್ಯಾಯ ಮೃತ್ಯುಂಜಯ. ಸ್ತೋತ್ರ ಧ್ಯಾನ ನತಿ ಪ್ರದಕ್ಷಿಣ ಸ್ತೋತ್ರ ಧ್ಯಾನ ನತಿ ಪ್ರದಕ್ಷಿಣ ಸಪರ್ಯಾ ಲೋಕನಾ ಕರ್ಣನೆ. ಈ ಸಾಲಲ್ಲೂ ಮಧ್ಯೆ ಉಸಿರು ತಗೊಳ್ಳೋ ಹಂಗಿಲ್ಲ, ರೂಢಿ ಮಾಡ್ಕೊಳ್ಳೋಣ. ಸ್ತೋತ್ರ ಧ್ಯಾನ ನತಿ ಪ್ರದಕ್ಷಿಣ ಸಪರ್ಯಾಲೋಕನಾ ಕರ್ಣನೆ. ಸ್ತೋತ್ರ ಧ್ಯಾನ ನತಿ ಪ್ರದಕ್ಷಿಣ ಸಪರ್ಯಾಲೋಕನಾ ಕರ್ಣನೆ. ಜಿಹ್ವಾ ಚಿತ್ತ ಶಿರಾಂಘ್ರಿ ಹಸ್ತ ನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ. ಈ ಮೂರನೇ ಸಾಲು ಕೂಡ ಮಧ್ಯದಲ್ಲಿ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ರೂಢಿ ಮಾಡ್ಕೊಳ್ಳೋಣ. ಜಿಹ್ವಾ ಚಿತ್ತ ಶಿರಾಂಘ್ರಿ ಹಸ್ತನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ. ಜಿಹ್ವಾ ಚಿತ್ತ ಶಿರಾಂಘ್ರಿ ಹಸ್ತನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ. ಮಾಮಾಜ್ಞಾಪಯ ತನ್ನಿರೂಪಯ ಮುಹುಃ ಮುಹುಃ. ಮಾಮಾಜ್ಞಾಪಯ ತನ್ನಿರೂಪಯ ಮುಹುಃ ಮಾಮೇವ ಮಾಮೇವ ಚ ಮಾಮೇವ ಮಾಮೇವ ಚ. ಈ ಶ್ಲೋಕದಲ್ಲಿ ಮೇಲಿನ ಮೂರು ಸಾಲುಗಳಲ್ಲಿ ಮಧ್ಯದಲ್ಲಿ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ಕೊನೆಯ ಸಾಲಲ್ಲಿ ಮಧ್ಯದಲ್ಲಿ ಉಸಿರು ತಗೊಳ್ಳುವ ಹಾಗಿದೆ. ಹಾಗಾಗಿ ರೂಢಿ ಮಾಡಿಕೊಳ್ಳೋಣ. ಪಾಪೋತ್ಪಾತ ವಿಮೋಚನಾಯ ರುಚಿರೈಶ್ವರ್ಯಾಯ ಮೃತ್ಯುಂಜಯ. ಸ್ತೋತ್ರ ಧ್ಯಾನನತಿ ಪ್ರದಕ್ಷಿಣ ಸಪರ್ಯಾಲೋಕನಾ ಕರ್ಣನೆ. ಜಿಹ್ವಾಚಿತ್ತ ಶಿರೋಂಘ್ರಿ ಹಸ್ತನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ. ಮಾಮಾಜ್ಞಾಪಯ ತನ್ನಿರೂಪಯ ಮುಹುಃ ಮಾಮೇವ ಮಾಮೇವ ಚ. ಪಾಪೋತ್ಪಾತ ವಿಮೋಚನಾಯ ರುಚಿರೈಶ್ವರ್ಯಾಯ ಮೃತ್ಯುಂಜಯ. ಸ್ತೋತ್ರ ಧ್ಯಾನನತಿ ಪ್ರದಕ್ಷಿಣ ಸಪರ್ಯಾಲೋಕನಾ ಕರ್ಣನೆ. ಜಿಹ್ವಾಚಿತ್ತ ಶಿರೋಂಘ್ರಿ ಹಸ್ತನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ. ಮಾಮಾಜ್ಞಾಪಯ ತನ್ನಿರೂಪಯ ಮುಹುಃ ಮಾಮೇವ ಮಾಮೇವ ಚ. ನೆಕ್ಸ್ಟ್. ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ. ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ ಪ್ರಾಕಾರ ಉದ್ಯದ್ಗುಣ ಸ್ತೋಮಶ್ಚಾಪ್ತಬಲಂ. ಘನೇಂದ್ರಿಯ ಚಯೋ. ಮೊದಲನೇ ಸಾಲು ಕೊನೆಯಲ್ಲಿ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ರೂಢಿ ಮಾಡಿಕೊಳ್ಳೋಣ. ಪ್ರಾಕಾರ ಉದ್ಯತ್ ಗುಣಸ್ತೋಮಶ್ಚಾಪ್ತಬಲಂ ಘನೇಂದ್ರಿಯ ಚಯೋ ದ್ವಾರಾಣಿ ದೇಹೇ ಸ್ಥಿತಃ, ದ್ವಾರಾಣಿ ದೇಹೇ ಸ್ಥಿತಃ. ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ ಪ್ರಾಕಾರ ಉದ್ಯದ್ಗುಣಸ್ತೋಮಶ್ಚಾಪ್ತಬಲಂ ಘನೇಂದ್ರಿಯಚಯೋ ದ್ವಾರಾಣಿ ದೇಹೇ ಸ್ಥಿತಃ. ವಿದ್ಯಾ ವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರಿ ಸಮೇತೆ ಸದಾ. ಮಧ್ಯೆ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ರೂಢಿ ಮಾಡ್ಕೊಳ್ಳೋಣ. ವಿದ್ಯಾ ವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರಿ ಸಮೇತೆ ಸದಾ. ವಿದ್ಯಾ ವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರಿ ಸಮೇತೆ ಸದಾ. ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ಈ ಸಾಲಲ್ಲೂ ಮಧ್ಯ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ರೂಢಿ ಮಾಡ್ಕೊಳ್ಳೋಣ. ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ ಪ್ರಾಕಾರ ಉದ್ಯಗುಣಸ್ತೋಮಶ್ಚಾಪ್ತಬಲಂ ಘನೇಂದ್ರಿಯಚಯೋ ದ್ವಾರಾಣಿ ದೇಹೇ ಸ್ಥಿತಃ. ವಿದ್ಯಾವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರಿ ಸಮೇತೆ ಸದಾ. ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ಮಾ ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ ಪ್ರಾಕಾರ ಉದ್ಯದ್ಗುಣಸ್ತೋಮಶ್ಚಾಪ್ತಬಲಂ ಘನೇಂದ್ರಿಯಚಯೋ ದ್ವಾರಾಣಿ ದೇಹೇ ಸ್ಥಿತಃ. ವಿದ್ಯಾವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರಿ ಸಮೇತೆ ಸದಾ. ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ಮಾ ಗಚ್ಛತ್ವಮಿತಸ್ತತೋ ಗಿರೀಶ ಭೋ. ಮಾ ಗಚ್ಛತ್ವಮಿತಸ್ತತೋ ಗಿರೀಶ ಭೋ ಮಯ್ಯೇವ ವಾಸಂ ಕುರು. ಮಯ್ಯೇವ ವಾಸಂ ಕುರು. ಮಾ ಗಚ್ಛತ್ವಮಿತಸ್ತತೋ ಗಿರೀಶ ಭೋ ಮಯ್ಯೇವ ವಾಸಂ ಕುರು. ಸ್ವಾಮಿನ್ ಆದಿಕಿರಾತ ಮಾಮಕಮನಃ ಕಾಂತಾರ ಸೀಮಾಂತರೇ. ಸ್ವಾಮಿನ್ ಆದಿಕಿರಾತ ಮಾಮಕಮನಃ ಕಾಂತಾರ ಸೀಮಾಂತರೇ. ವರ್ತಂತೆ ಬಹುಶೋ ಮೃಗ ಮದಜುಷೋ. ವರ್ತಂತೆ ಬಹುಶೋ ಮೃಗ ಮದಜುಷೋ ಮಾತ್ಸರ್ಯ ಮೋಹಾದಯಃ. ಮಾತ್ಸರ್ಯ ಮೋಹಾದಯಃ. ವರ್ತಂತೆ ಬಹುಶೋ ಮೃಗ ಮದಜುಷೋ ಮಾತ್ಸರ್ಯ ಮೋಹಾದಯಃ. ತಾನ್ ಹತ್ವಾ ಮೃಗಯಾ. ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ತಾನ್ ಹತ್ವಾ ಮೃಗಯಾ ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ತಾನ್ ಹತ್ವಾ ಮೃಗಯಾ ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ಮಾ ಗಚ್ಛತ್ವಮಿತಸ್ತತೋ ಗಿರಿಷಭೋ ಮಯ್ಯೇವ ವಾಸಂ ಕುರು. ಸ್ವಾಮಿನ್ ಆದಿಕಿರಾತ ಮಾಮಕಮನಃ ಕಾಂತಾರ ಸೀಮಾಂತರೇ. ವರ್ತಂತೆ ಬಹುಶೋ ಮೃಗಮದಜುಷೋ ಮಾತ್ಸರ್ಯ ಮೋಹಾದಯಃ. ತಾನ್ ಹತ್ವಾ ಮೃಗಯಾ ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ಮಾ ಗಚ್ಛತ್ವಮಿತಸ್ತತೋ ಗಿರಿಷಭೋ ಮಯ್ಯೇವ ವಾಸಂ ಕುರು. ಸ್ವಾಮಿನ್ ಆದಿಕಿರಾತ ಮಾಮಕಮನಃ ಕಾಂತಾರ ಸೀಮಾಂತರೇ. ವರ್ತಂತೆ ಬಹುಶೋ ಮೃಗಮದಜುಷೋ ಮಾತ್ಸರ್ಯ ಮೋಹಾದಯಃ. ತಾನ್ ಹತ್ವಾ ಮೃಗಯಾ ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ನೆಕ್ಸ್ಟ್, करलग्नमृगः करीन्द्रभङ्गो करीन्द्रभङ्गो. करलग्नमृगः करीन्द्रभङ्गो घनशार्दूल विखण्डनोऽस्त जन्तुः. घनशार्दूलविखण्डनोऽस्त जन्तुः. गिरिशो विशदाकृतिश्च चेतः कुहरे पञ्चमुखोऽस्ति मे कुतो भीः. ಈ ಮೂರನೇ ಸಾಲು ಕೊನೆಯಲ್ಲಿ ಉಸಿರು ತಗೊಳ್ಳೋ ಹಾಗಿಲ್ಲ. ಹಾಗಾಗಿ ನಾವು ಮೂರು ಮತ್ತು ನಾಲ್ಕನೇ ಸಾಲನ್ನ ಸೇರಿಸ್ಕೋಬೇಕು. ಗಿರೀಶೋ ವಿಶದಾಕೃತಿಶ್ಚ ಚೇತಃ ಕುಹರೇ ಪಂಚಮುಖೋऽಸ್ತಿ ಮೇ ಕುತೋ ಭೀಃ. ಗಿರೀಶೋ ವಿಶದಾಕೃತಿಶ್ಚ ಚೇತಃ ಕುಹರೇ ಪಂಚಮುಖೋऽಸ್ತಿ ಮೇ ಕುತೋ ಭೀಃ. करलग्नमृगः करीन्द्रभङ्गो घनशार्दूलविखण्डनोऽस्त जन्तुः. गिरीशो विशदाकृतिश्च चेतः कुहरे पञ्चमुखोऽस्ति मे कुतो भीः. करलग्नमृगः करीन्द्रभङ्गो घनशार्दूलविखण्डनोऽस्तजन्तुः. गिरिशो विशदाकृतिश्च चेतः कुहरे पञ्चमुखोऽस्ति मे कुतो भीः. ನೆಕ್ಸ್ಟ್, छन्दःशाखि शिखान्वितैर्द्विजवरैः. छन्दःशाखि शिखान्वितैर्द्विजवरैः संसेविते शाश्वते. संसेविते शाश्वते. छन्दःशाखिशिखान्वितैर्द्विजवरैः संसेविते शाश्वते. सौख्यापादिनि खेदभेदिनि सुधासारैः ಫಲೈರ್ದೀಪಿತೆ. ಈ ಸಾಲಲ್ಲಿ ಮಧ್ಯೆ ಉಸಿರು ತಗೊಳ್ಳೋ ಹಾಗಿಲ್ಲ. ರೂಢಿ ಮಾಡ್ಕೊಳ್ಳೋಣ. ಸೌಖ್ಯಾಪಾದಿನಿ ಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಸೌಖ್ಯಾಪಾದಿನಿ ಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ, ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ ಸಂಚಾರ ಮನ್ಯೈರಲಂ, ಸಂಚಾರ ಮನ್ಯೈರಲಂ. ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ ಸಂಚಾರ ಮನ್ಯೈರಲಂ. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. ಈ ಸಾಲಲ್ಲೂ ಉಸಿರು ತಗೊಳ್ಳೋ ಹಾಗಿಲ್ಲ, ರೂಢಿ ಮಾಡ್ಕೊಳ್ಳೋಣ. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. ಛಂದಃಶಾಖಿಶಿಖಾನ್ವಿತೈರ್ದ್ವಿಜವರೈಃ ಸಂಸೇವಿತೆ ಶಾಶ್ವತೆ ಸೌಖ್ಯಾಪಾದಿನಿ ಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ ಸಂಚಾರಮನ್ಯೈರಲಂ. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. ಛಂದಃಶಾಖಿಶಿಖಾನ್ವಿತೈರ್ದ್ವಿಜವರೈಃ ಸಂಸೇವಿತೆ ಶಾಶ್ವತೆ ಸೌಖ್ಯಾಪಾದಿನಿ ಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ ಸಂಚಾರಮನ್ಯೈರಲಂ. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. ಛಂದಃಶಾಖಿಶಿಖಾನ್ವಿತೈರ್ದ್ವಿಜವರೈಃ ಸಂಸೇವಿತೆ ಶಾಶ್ವತೆ ಸೌಖ್ಯಾಪಾದಿನಿ ಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಚೇತಃ ಪಕ್ಷಿ ಶಿಖಾಮಣೆ ತ್ಯಜ ವೃಥಾ ಸಂಚಾರಮನ್ಯೈರಲಂ. ನಿತ್ಯಂ ಶಂಕರ ಪಾದ ಪದ್ಮಯುಗಲೀ ನೀಡೆ ವಿಹಾರಂ ಕುರು. Let us practice. ಪಾಪೋತ್ಪಾತ ವಿಮೋಚನಾಯ ರುಚಿರೈಶ್ವರ್ಯಾಯ ಮೃತ್ಯುಂಜಯ ಸ್ತೋತ್ರ ಧ್ಯಾನನತಿ ಪ್ರದಕ್ಷಿಣ ಸಪರ್ಯಾಲೋಕನ ಕರ್ಣನೆ. ಜಿಹ್ವಾ ಚಿತ್ತ ಶಿರೋಂಘ್ರಿಹಸ್ತನಯನ ಶ್ರೋತ್ರೈರಹಂ ಪ್ರಾರ್ಥಿತೋ ಮಾಮಾಜ್ಞಾಪಯ ತನ್ನಿರೂಪಯ ಮುಹುಃ ಮಾಮೇವ ಮಾಮೇವ ಚ. ಗಾಂಭೀರ್ಯಂ ಪರಿಖಾಪದಂ ಘನಧೃತಿಃ ಪ್ರಾಕಾರ ಉದ್ಯದ್ಗುಣಸ್ತೋಮಶ್ಚಾಪ್ತಬಲಂ ಘನೇಂದ್ರಿಯಚಯೋ ದ್ವಾರಾಣಿ ದೇಹೇ ಸ್ಥಿತಃ. ವಿದ್ಯಾವಸ್ತು ಸಮೃದ್ಧಿರಿತ್ಯಖಿಲ ಸಾಮಗ್ರೀ ಸಮೇತೆ ಸದಾ ದುರ್ಗಾತಿ ಪ್ರಿಯ ದೇವ ಮಾಮಕಮನೋ ದುರ್ಗೆ ನಿವಾಸಂ ಕುರು. ಮಾ ಗಚ್ಛತ್ವಮಿತಸ್ತತೋ ಗಿರಿಶಭೋ ಮಯ್ಯೇವ ವಾಸಂ ಕುರು. ಸ್ವಾಮಿನ್ ಆದಿಕಿರಾತ ಮಾಮಕಮನಃ. ಕಾಂತಾರ ಸೀಮಾಂತರೇ. ವರ್ತಂತೆ ಬಹುಶೋ ಮೃಗಾಮದಜುಷೋ ಮಾತ್ಸರ್ಯ ಮೋಹಾದಯಃ ತಾನ್ ಹತ್ವಾ ಮೃಗಯಾ ವಿನೋದರುಚಿತಾ ಲಾಭಂಚ ಸಂಪ್ರಾಪ್ಸ್ಯಸಿ. ಕರಲಗ್ನ ಮೃಗಃ ಕರೀಂದ್ರ ಭಂಗೋ ಘನಶಾರ್ದೂಲ ವಿಖಂಡನೋಸ್ತ ಜಂತುಃ ಗಿರಿಶೋ ವಿಶದಾಕೃತಿಶ್ಚ ಚೇತಃ ಕುಹರೇ ಪಂಚಮುಖೋಸ್ತಿ ಮೇ ಕುತೋಭಿಃ. ಛಂದಃಶಾಖಿಶಿಖಾನ್ವಿತೈರ್ದ್ವಿಜವರೈಃ ಸಂಸೇವಿತೆ ಶಾಶ್ವತೆ ಸೌಖ್ಯಾಪಾದಿನಿಖೇದ ಭೇದಿನಿ ಸುಧಾಸಾರೈಃ ಫಲೈರ್ದೀಪಿತೆ. ಚೇತಃ ಪಕ್ಷಿಶಿಖಾಮಣೇ ತ್ಯಜ ವೃಥಾ ಸಂಚಾರಮನ್ಯೈರಲಂ ನಿತ್ಯಂ ಶಂಕರಪಾದಪದ್ಮಯುಗಲೀ ನೀಡೇ ವಿಹಾರಂ ಕುರು.